ଦେଖୁନ୍, ଇନେ ଡବଲ ଧଡ଼ି ବ୍ଲାଉଜ ପିସ୍ ୱାର୍କ ବାଲା ମିଲୁଛେ 6000 ଟଙ୍କାରେ। ଲାଷ୍ଟ ତକ୍ ବନିଥାଉନ୍, ଆପଣମାନେ ଚମକି ଯିବେ ଆଜ୍ଞାକର ଦାମ ଆଉ କଲେକ୍ସନ ଦେଖିକରି। ଦେଖୁନ୍ କଲେକ୍ସନ ଦେଖିପାରୁଛନ୍, 7500, 8000, ଆପଣମାନେ ଏନ୍ତା ଶାଢ଼ୀର ଦାମ ଶୁଣୁଥିବେ। ଏଇ ଶାଢ଼ୀ ଆପଣଙ୍କୁ ଦେଖା ହେଇଥିଲା, ଏଇ ରାମା ଗ୍ରୀନରେ। ରାମା ଗ୍ରୀନରେ। ଦେଖିଥିବେ ଭିଡିଓରେ ବି। ହଁ। 8400 ଥିଲା। ପ୍ରିଭିୟସ୍ ଭିଡିଓରେ ଦେଖିଛନ୍? ହଁ, 8400 ଥିଲା। ଏର କଲର ଅପସନ। 8400 ଏଥି ବତେଇଛନ୍। ହଁ। ଆଉ ଇଥର କମାବେ କେନ୍ତା? ପୁରା କମେଇ ଦମା। 8400 ନୁ କମାବେ? ପୁରା କମେଇ ଦମା। ଆରେ ଭାଇ, ଟିକେ ୱେଟ୍ କରୁନ୍, ଡିଜାଇନ ପୁରା ଦେଖିବେ। ଆଚ୍ଛା, ଡିଜାଇନ ପୁରା ଦେଖଲା ପରେ ଇତାର ଦାମଟା ଜାନମା, ଇଥର କେତେ ଲଗାବେ। ଗଲା ଥର ପ୍ରିଭିୟସ୍ ଭିଡିଓରେ 8400 ଟଙ୍କା ଥିଲା। ସମସ୍ତଙ୍କୁ ବରପାଲିକେ ବହୁତ ବହୁତ ସ୍ୱାଗତ। ମୁଇଁ ଆଶିଷ ଆପଣମାନଙ୍କୁ ସମ୍ବଲପୁରୀ ଏକ୍ସପ୍ଲୋର ୟୁଟ୍ୟୁବ ଚ୍ୟାନେଲରେ ବହୁତ ବହୁତ ସ୍ୱାଗତ କରୁଛେଁ। ଆସୁନ୍ ବିକାଶ ଆଜ୍ଞାକୁ ସ୍ୱାଗତ କର୍ମା। ଆଜ୍ଞା, ଜୁହାର। ତାର ବାଦେ ଦେଖୁନ୍, କଲେକ୍ସନ କେତେ ମାତ୍ରାରେ ଆସିଛେ, ଆପଣମାନେ ଦେଖି ପାରୁଛନ୍। ତାର ବାଦେ ଶାଢ଼ୀ ମାନେ ବି ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଶୋ କରି ରଖିଛନ୍। ତ ଆଜିର କଲେକ୍ସନ, ଅଫର, ଡିସକାଉଣ୍ଟ କାଣା ରହେବା ଆଜ୍ଞା? ଆଜି ପୁରା ହୋଲସେଲ ବେଶ ଶସ୍ତାରେ ଦିଆଯିବା। ବିହା କରିଆ ଲାଗି ଖାଲି ପୁରା। ପୁରା ବିହାଘର ଲାଗି? ବିହା କରିଆ। ଆଚ୍ଛା, ଆଚ୍ଛା। କେତେ ନୁ ଆଜି ମୂଲ କରବେ ଆଉ କେତେ ନେ ସାରବେ ଆଜି? ଆଜି ପୁରା 700 ରୁ ଷ୍ଟାର୍ଟ କରମା ଫେର୍। ହଁ। ପୁରା 10-11 ହଜାର ତକ ଦେଖମା। ବାପ ରେ ବାପ। ସବୁ ପୁରା, ସବୁ ୟୁନିକ୍ କଲର ପୁରା। ସବୁ ୟୁନିକ୍ କଲର। ୟୁନିକ୍ ଡିଜାଇନ ପୁରା। ଭିଡିଓକେ ମୁଇଁ ଷ୍ଟାର୍ଟ କରୁଛେ, ଭୁଲବେ ନାଇଁ ଆପଣମାନେ, ଲାଇକ୍ କରବେ, ସେୟାର କରବେ, ଆଉ ଚ୍ୟାନେଲ ଥି ଯଦି ନୂଆ ଅଛନ୍ ତ ସବସ୍କ୍ରାଇବ ବି କରିନେବେ। ଆଜି ଷ୍ଟାର୍ଟିଂରେ କାଣା ଦେଖବାକେ ମିଲବା ଆଜ୍ଞା? ଆଜି 700 ନୁ ଷ୍ଟାର୍ଟ କରମା ଆଜ୍ଞା। 700 ନୁ ଆରମ୍ଭ କରମା। 700 ରୁ। ପୁରା କଲର ଡିଫରେନ୍ସ ଦେଖିଦେବେ ଆପଣ। ପୁରା ୟୁନିକ୍ କଲର ମାନେ 10ଟା କଲର ଅଛି। 10ଟା କଲର। ଆଜ୍ଞା, ଇଟା ସେ ଝରଣା ଶାଢ଼ୀ ଏ। ଝରଣା ଶାଢ଼ୀ ଦେଖୁନ୍, ଏନ୍ତା କଲର ଦେଖୁନ୍, କେନ୍ତା କଲର ଅଛି। ବାକି ଇଟା 10ଟା କଲର ଆସିଛି। 10ଟା କଲର ଅଛି। ଦେଖୁନ୍। ଆଉ ଯେତେ ପିସ୍ କଲେ ଆପଣଙ୍କୁ ମିଳିଯିବ ପୁରା। ଯେତେ ରିକ୍ୱାରମେଣ୍ଟ ହେଲେ ବି ହେଇପାରବା। ହଁ। ମିଳିଯିବା ନାଇଁ? କଲର ମାନେ ଦେଖୁନ୍ ପୁରା। ଆଚ୍ଛା, ସବୁ ୟୁନିକ୍ କଲର ଦେଖମା। ୟୁନିକ୍ କଲର ଆଜ୍ଞା। ଆଚ୍ଛା, ଇଟା ପର ପିସ୍ ରହେବା ଆମର ଲାଗି? 700 ଟଙ୍କା। 700 ଟଙ୍କା। ଆଚ୍ଛା, ଇଟାର କଲର ମାନେ ଟିକେ ଦେଖେଇଦେବେ। 10ଟା କଲର ଅଛି ଆଜ୍ଞା, ଦେଖାମି ଆପଣ। ଦେଖୁନ୍, ଦୁଇ, ତିନ୍, ଚାର୍, ଇଟା ଗୁଟେ ହେଲା ପାଞ୍ଚ। ଇଟା ଗୁଟେ ଦେଖୁନ୍, ଛଅ, ଆର୍ ଇଟା ଗୁଟେ ହେଲା ସାତ, ଇଟା ହେଲା ଆଠ, ଆର୍ ହେଟା ଦେଖୁନ୍, ନଅ, ଆର୍ ଗୁଟେ ଇଟା ଦେଖୁନ୍, ଯେତେ ପିସ୍ କଲେ ବି 10। ଗୁଟେ ଡିଜାଇନରେ 10ଟା କଲର ଆସିଛି। ତ ଆଜିର ମେନ୍ କଲେକ୍ସନ ଦେଖବାର ଆଗରୁ, ଯେନ୍ ଶାଢ଼ୀ ମାନେ ହ୍ୟାଙ୍ଗିଂ କରିଛନ୍, ତାର ଟିକେ ଦାମ ଟିକେ ବତାତେ ବେଲେ ଆମର ଅଡିଏନ୍ସକୁ ସୁବିଧା ହେତା। ଠିକ୍ ଅଛି। ଦେଖୁନ୍, ମିଲନ ସପ୍ତା 6000। 6000। 6000। 6500। 6500। ହଁ। 9000। 9000। ଆଚ୍ଛା। 8500। 8500। ହଁ। ଇ ଗଲା ଥର ଆଜ୍ଞା ଦୁଇଟା କଲର ଆନିଥିଲେ। ହଁ, ସେଟା ସରିକିନା ଫେର୍ ନ୍ୟୁ ଷ୍ଟକ୍ ହେଇଛି। ନ୍ୟୁ ଷ୍ଟକ୍ ଆସିଛି। ଆଚ୍ଛା। ବ୍ଲାଉଜ ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ ଅଛି। ଆଚ୍ଛା। ଦେଖୁନ୍, ଦୁଇଟା ସପ୍ତା, ହଁ। 7300 ଲାଗ୍ବା। 7300। ଠିକ୍। 7500। 7500। ବଢ଼ିଆ। ଦେଖ, ଏଇଟା ପୁରା ନ୍ୟୁ କଲରଟେ ହେଇଛି ଏଇଟା। ଆପଣଙ୍କୁ 5100 ଟଙ୍କା ଲାଗବା। ଆଚ୍ଛା, 5100? ହଁ। ଠିକ୍, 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 ଠିକ୍। 6500। 6500। ଛଅଟା ଧଡ଼ି ହେଇଛି, ମାଛ ଧଡ଼ି ସବୁ। ଆର୍ 5000। 5000। ଆମର ପୁରା ୟୁନିକ୍, ବହୁତ ସେଲ୍ ହେଇଛି ଶାଢ଼ୀ। ବହୁତ ସେଲ୍ ହେଇଛି। ବହୁତ ସେଲ୍ ହେଇଛି ପୁରା। ଚଲୋ, ବଢ଼ିଆ। 5500। 5500। ଡବଲ ସପ୍ତା। ଡବଲ ସପ୍ତା। 6000 ଟଙ୍କା। 6000 ଟଙ୍କା। ଆଚ୍ଛା, ଠିକ୍। ଆସୁନ୍, କଣ୍ଟିନ୍ୟୁ କର୍ମା। ଆଜ୍ଞା, ଆପଣଙ୍କ ଭିଡିଓରେ ବହୁତ କମେଣ୍ଟ ଆସୁଛେ, ବିଚିତ୍ରାପୁରୀ ଶାଢ଼ୀ କେତେ ଟଙ୍କା ପଡୁଛି? 5300 ପଡୁଛି। 5300। ହଁ। ଷ୍ଟକ୍ ଅଛି? ଷ୍ଟକ୍ ଅଛି, ପୁରା ଦେଖାମା ବିଲ୍ ଆପଣଙ୍କୁ। ଚଲୋ, ଠିକ୍ ହେ। ଇ କଲେକ୍ସନ ଦେଖୁନ୍, ଆପଣଙ୍କୁ ବହୁତ ବଢ଼ିଆ ଲାଗବା। ହାଫ ହାଫ ହିସାବେ ଅଛେ। ଦେଖୁନ୍ ଧଡ଼ି ଆର୍ ଇତାର ପୁରା ଦିହି କାମ ଦେଖୁନ୍। ହାଫ ହାଫ ହିସାବେ ବହୁତ ସୁନ୍ଦର କାମ ହେଇଛେ। ମୟୂରୀ ମାନେ ରହୁଛେ, ହାତୀ ରହୁଛେ, ଆର୍ ଦେଖୁନ୍ ଆଞ୍ଚଲ ସାଇଡ୍ ଆଉ ବଡି ସାଇଡ୍। 2100 ପୁରା। 2100। ପୁରା ହୋଲସେଲ ରେ ଲଗାଯିବା, ପୁରା ବିହା କରିଆ ଲାଗି ଖାଲି। ଆଚ୍ଛା। ସବୁ ଯୁଡ଼ା ଯୁଡ଼ା। ସବୁ ଯୁଡ଼ା ଯୁଡ଼ା। ସବୁ ଯୁଡ଼ା ମିଲବା। ସବୁ ଯୁଡ଼ା ମିଲବା ନାଇଁ କେଁ? ହଁ। ମାତ୍ର 2100 ଟଙ୍କା ଲଗେଇଛନ୍। ଆଉ ଦେଖୁନ୍, ୱାଓ। ସପ୍ତା ଟିକେ। ପୁରା ସପ୍ତା ଉପରେ ନୂଆ କଲେକ୍ସନ। ନୂଆ କଲେକ୍ସନ। ପୁରା ନୂଆ କଲେକ୍ସନ ଦେଖୁନ୍। ଆଉ ଇତାର ରେଞ୍ଜ ବି ଆମେ ଜାନମା କେତେ ଟଙ୍କା ଲଗାବେ ଯେ। ଦେଖୁନ୍ କଲେକ୍ସନ। ୱାଓ, ମସ୍ତ ହେଇଛେ କଲେକ୍ସନ ସପ୍ତା ଉପରେ। ଦେଖୁନ୍। ଇଟା କେତେ ଛାଡ଼ବେ ଇଟା? ଇଟା ପୁରା 2100। ଇଟା 2100, 2100 ଟଙ୍କାରେ ସପ୍ତା ଶାଢ଼ୀ ଆଜ୍ଞା। ସପ୍ତା ଶାଢ଼ୀ ଆଜ୍ଞା। ଆରେ ବାହ! 12 ହାତ ବି? ହଁ, ପୁରା। क्या बात है, क्या बात है! ଯୁଡ଼ା ଅଛି ସବୁ। ଯୁଡ଼ା ଅଛି ବୋଲ ନାଇଁ କେଁ? ଆପଣ ସବୁ ଯୁଡ଼ା ଯୁଡ଼ା ମିଳିବ। ସବୁ ଆପଣମାନେ ଯୁଡ଼ା ମିଲୁଛି। ହଁ। ଠିକ୍। ଦେଖୁନ୍, ଇ ଶାଢ଼ୀରେ କେତେ ସୁନ୍ଦର କାମ ହେଇଛେ। ଆଉ ପୁରା କାମ ଦେଖୁନ୍, ମହଙ୍ଗା ଶାଢ଼ୀ ଲେଖେ ହେଇଛେ। ପୁରା ୟୁନିକ୍ କଲର ଆଉ ୟୁନିକ୍ ଡିଜାଇନ ଉପରେ କଲେକ୍ସନ ହେ। ଡବଲ କଲର ଏଇଟା। ଡବଲ କଲର ହେ, ନାଇଁ କେଁ? ଦେଖୁନ୍, କେନ୍ତା ଲାଗୁଛି। ଆଚ୍ଛା, ଇଟା ରହେବା 2200। 2200। ପୁରା। ଭାଇ, ଦେଖୁନ୍, ଆଜିର କଲେକ୍ସନ ପୁରା କମାଲ ଧମାଲ ବବାଲ ହେଇଯିବା। ଆପଣ ଯେତେ ପିସ୍ କଲେ ମିଳିଯିବ। ମିଳିଯିବା। ମିଳିଯିବା। ୱାଓ। ବର୍ତ୍ତମାନ ଇଟା ତିନିଟା ଅଛି, ନାଇଁ କେଁ? ନେକ୍ସଟ କଲେକ୍ସନ ଦେଖୁନ୍। ବହୁତ ଜଣ ପଚାରସନ୍ ଆଜ୍ଞା, ଭିଡିଓରେ ଯେନ୍ ରେଟ୍ କହୁଛନ୍, ହେ ରେଟ୍ ଦେବେ କେଁ ଘରକେ ବୋଲେ। ଆଚ୍ଛା। ଗୁଟେ ରେଟ୍ ଆଜ୍ଞା। ହେଇ ଗୁଟେ ରେଟ୍। ହଁ, ଷ୍ଟିକର ମାନେ ଲଗେଇ ଦେଲୁ ନା। ଶାଢ଼ୀ ଆପଣ ଦେଖୁନ୍, ପୁରା ଜାନବେ। ଆପଣମାନେ ଆସୁନ୍, ସ୍କ୍ରିନଶଟ ନେଇକିରି ଆପଣମାନେ ହେଇ ରେଟ୍‌ରେ ପାଇବେ, ଯେନ୍ ରେଟ୍ ଭିଡିଓରେ କୁହା ହଉଛି। ଦେଖୁନ୍। ଟେରାକୋଟାର ହାଫ୍ ହାଫ୍ ଡିଜାଇନ ଅଛି। ବହୁତ ସୁନ୍ଦର ଲାଗଲା। ପୁରା ପାଖୁ ଦେଖୁନ୍, ଆପଣଙ୍କୁ ବହୁତ ବଢ଼ିଆ ଲାଗବା। ଇଟା କେତେ ଛାଡ଼ବେ? 2200 ଆଜ୍ଞା। 2200। 2200। क्या बात है, ଦେଖୁନ୍। ଆମେ ଲଗେଇ ଦେଇଛେ। ତାର ଯୁଡ଼ା ବି ଅଛି ଏଇଟା। ଷ୍ଟିକର ବି 2200ରେ ଅଛି, ଦେଖୁନ୍, ହେଲା। ଠିକ୍। ପୁରା ଷ୍ଟିକର ଦେଖିକି ନାପନ୍ ନୁ। ଠିକ୍, ଠିକ୍। ମାନେ ଦିଲ ଖୁଶ ହେଇଗଲା, 2100ରୁ ଆଜି ଦେଖେଇଛନ୍ ସପ୍ଟା ଶାଢ଼ୀ। ଆଉ ଦେଖୁନ୍ ଇ ଶାଢ଼ୀ। ବଢ଼ିଆ, ମାନେ ରେଡ୍ ବଡିରେ ଆପଣଙ୍କୁ ପରବା ଡିଜାଇନ ମିଲିଯିବା, ଟେରାକୋଟା ଡିଜାଇନ ମିଲିଯିବା, ସପ୍ଟା ଡିଜାଇନ ମିଲିଯିବା। ଆଞ୍ଚଲ ଦେଖୁନ୍, ପିଓର ସମ୍ବଲପୁରୀ ଆଞ୍ଚଲ ହେ। ଦେଖୁନ୍, ଦିହି ସାରା କାମ। ପୁରା ଏକ ସେ ଏକ ବଛା ବଛା କଲେକ୍ସନ ଦେଖୁନ୍। ସମ୍ବଲପୁରୀ, ସେଟା ଫେର୍ ଚିପ୍ ରେଟ୍‌ରେ। 2550 ଆଜ୍ଞା। 2550। ପୁରା ଘରକେ ଆସୁନ୍, ପୁରା ନାପିକିରି ନଉନ୍। ନାପିକିରି ନେମା? ନାପିକିରି ନଉନ୍। ନାପିକିରି? ନାପି। 2550, ଏଇଟା ବି ଯୁଡ଼ା ଅଛି। 2550, ହେଟା ବି ଯୁଡ଼ା ଅଛି। ଯୁଡ଼ା ରହୁଛି। ଯୁଡ଼ା ରହୁଛି, ଯେତ୍କି। ଆଚ୍ଛା, ଠିକ୍। ଆସୁନ୍ ଆଉ ନାପିକିରି ନଉନ୍। ସବୁଠାନେ ଆପଣମାନେ ଖାଲି କହେବାଟା ଦେଖୁଥିବେ, ଆଜ୍ଞା ଘରେ ପୁରା କହୁଛନ୍ ନାପିକିରି ନଉନ୍। ଦେଖୁନ୍, କେତେ ସୁନ୍ଦର ଫ୍ଲାୱାର ପ୍ୟାଟର୍ନ ରହୁଛେ ରେଡ୍ ବଡିରେ। ମେହେନ୍ଦି କଲର। ଆଉ ଆଞ୍ଚଲ ଦେଖୁନ୍, ମେହେନ୍ଦି କଲର, ବହୁତ ବଢ଼ିଆ ଲାଗଲା। 2300। ଆରେ ଭାଇ, ପୁରା ହୋଲସେଲ। ପୁରା ହୋଲସେଲ ରେଟ୍ 2300 ଏ। ଆଉ ଇଟା ଗୋଟେ ଦେଖୁନ୍। ଇଆ ଆର ଥର ବି ଦେଖାଇଥିଲା। ଆଜ୍ଞା। ବହୁତ ସେଲ୍ ହେସି ଶାଢ଼ୀଟା। ଆଚ୍ଛା, ଆଚ୍ଛା। ଆମ ପାଖେ ଷ୍ଟକ୍ ନାଇଁ ରହେ ପୁରା। ଷ୍ଟକ୍ ନାଇଁ ରହେ ଇଟା? ନାଇଁ ରହେ ଷ୍ଟକ୍। ବହୁତ ସେଲ୍ ହେସି, ବହୁତ ବଢ଼ିଆ ବାହାରସି। ବହୁତ ବଢ଼ିଆ ବାହାରସି। ହଁ। ଦେଖୁନ୍, ପୁରା ହାଇଏଷ୍ଟ ଡିମାଣ୍ଡ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଆଉ ପୁରା ଭଲସେ ଦେଖୁନ୍, କିଛି ନା ହେଲେ ବି ଆପଣଙ୍କୁ 2700 2800 ତକ୍ ପଡ଼ିଯିବା ମୋର୍ ହିସାବେ। ଏ ଗୁଟେ ରେଟ୍ ଆଜ୍ଞା, ଆର ଥର ବି ଏନ୍ତା ଥିଲା 2550, ଏବେ ବି ଅଛି। ଏବେ ବି ହେଇଟା? ହଁ, ଗୁଟେ। 2550। ହଁ, ଏଇଟା ବି ଯୁଡ଼ା ମିଲବା ଆମକୁ। ମିଲବା। ହଁ। ନେକ୍ସଟ ଆମେ ଦେଖମା, ନୂଆ କାଣା ଆସିଛେ। ୱାଓ, ପୁରା ପାଲି ସୂତା କଲେକ୍ସନ। ଆପଣମାନେ ବ୍ୟବହାର କରବେ ତ ଜାନି ପାରବେ। ଦେଖୁନ୍, ପୁରା ଟାଇଟ୍ ମୁନି ରହୁଛେ। ଆପଣମାନେ ଡିସପ୍ଲେରେ ଦେଖିକି ଜାନି ନାଇଁ ପାରୁଥିବେ, ହେଲେ ପୁରା ଆଖି ସାମ୍ନାରେ ପୁରା କ୍ୱାଲିଟି ଦିଶୁଛେ। ଆପଣମାନେ ନିର୍ଭୟ ହେଇକିରି ଇ ଶାଢ଼ୀକେ ପହେଲା ଅର୍ଡର କରୁନ୍, ବେଷ୍ଟ କ୍ୱାଲିଟି ବାହାରିବା। 2500 ପରେ। 2500 ଟଙ୍କା, ପୁରା ହୋଲସେଲ ରେଟ୍। ପୁରା ଫାଇନ୍ କଲେକ୍ସନ ଦେଖୁନ୍, ଆଉ ମିଲନ କାମ ମାନେ ବି ହେଇଛେ। 2500 ଟଙ୍କା ବତେଇଛନ୍ ଆଜ୍ଞା ଘରେ। ଦେଖୁନ୍ ଇ ଶାଢ଼ୀ। ଆପଣମାନେ କଲା ବଡି ନାଇଁ ଭାବବେ, ଡାର୍କ କଫି ବଡି ହେ। ଆଉ ଦେଖୁନ୍, ଦିହି ସାରା କାମ କେନ୍ତା ରହୁଛେ। ଗୁଟେ ଗୁଟେ ଡିଜାଇନ କି ଯଦି ମୁଇଁ କହେତେଲ୍ ଯିମି ବେଲେ ବହୁତ ବେଲ୍ ହେଇଯିବା, ଭିଡିଓ ଲମ୍ବା ହେଇଯିବା। ଆଞ୍ଚଲ ବି କେତେ ବଡ଼ ଅଛେ ଦେଖୁନ୍। ଦେଖୁନ୍, ଆଞ୍ଚଲ ସାଇଜ। ଆଚ୍ଛା, ଇଟା କେତେ ଛାଡ଼ବେ? 2700। 2700 ଟଙ୍କା, ନାଇଁ? ଏଟା ଆପଣ ଯୁଡ଼ା ମିଳିବା। ମିଲବା। ସବୁ ଇନୁ ଯୁଡ଼ା ଯୁଡ଼ା ଅଛି। ଦେଖୁନ୍, ଯେନ୍ ଶାଢ଼ୀ ଯୁଡ଼ା ଅଛେ ନାଇଁ ନ, ସବୁ ଆଜ୍ଞା ଘରେ ବତଉଛନ୍। ଆର୍ ଦେଖୁନ୍, ଇଟା ବି ଆପଣଙ୍କୁ ବହୁତ ବଢ଼ିଆ ଲାଗବା। ଡିଜାଇନ ବହୁତ ସୁନ୍ଦର ହେଇଛେ। ଦେଖୁନ୍, ଟ୍ରିପଲ କଲରରେ ଆସୁଛେ, ଟ୍ରିପଲ ଡିଜାଇନରେ ଆସୁଛେ। ଆଉ ଶାଢ଼ୀର ଲୁକ୍ ଦେଖୁନ୍, ନିଜେ ବ୍ୟବହାର କରୁନ୍ କିମ୍ବା ନିଜର ମାନେ ଫ୍ୟାମିଲି ମେମ୍ବର୍ସକୁ ଗିଫ୍ଟ କରୁନ୍, ବହୁତ ବଢ଼ିଆ ଲାଗବା। 2300। ମାତ୍ର। ମାତ୍ର 2300। ଅନବିଲିଭେବଲ ପ୍ରାଇସ୍ ଦେଖୁନ୍, ସମ୍ବଲପୁରୀ ସେଟା ଫେର୍ ଏତ୍କି ଚିପ୍ ରେଟ୍‌ରେ ମାତ୍ର 2300 ଟଙ୍କା ଲଗେଇଛନ୍। ନେକ୍ସଟ। ଦେଖମା ଥାନ ମାନେ। ଥାନ ମାନେ। ଆଚ୍ଛା, ଦେଖୁନ୍, ଗୁଟା ଥାପି ଆଜ୍ଞା ଘରେ ବାଛି ବାଛି ପୁରା ସଜେଇ ରଖିଛନ୍। ସବୁ ଥାନ ହେ। ଚଲୋ, ଠିକ୍, ଆମେ ସିଲେକ୍ଟେଡ କଲେକ୍ସନ ଦେଖମା। ଆଉ ଦେଖୁନ୍, ଇ ଶାଢ଼ୀର ଲୁକ୍ ବହୁତ ସୁନ୍ଦର ପ୍ୟାଟର୍ନ ମାନେ ପଡ଼ିଛେ, ଦେଖୁନ୍। ଇଟା ବ୍ଲାଉଜ ପିସ୍ ସହିତ ଆଏବା ଆଜ୍ଞା? ହଁ, ବ୍ଲାଉଜ ପିସ୍ ସହିତ। ବ୍ଲାଉଜ ପିସ୍ ସହିତ ଆଏବା ନା? ଦେଖୁନ୍, ମ୍ୟାଚିଂ ବାଲା ବ୍ଲାଉଜ ପିସ୍ ଆପଣଙ୍କୁ ଇଥି ମିଲିଯିବା। ବ୍ଲାଉଜ ପିସ୍ ଲାଗି କାହିଁ ଯିବାକେ ନାଇଁ ପଡ଼େ, ନାଇଁ ଆଜ୍ଞା? ଦେଖୁନ୍, ବ୍ଲାଉଜ ପିସ୍ ଅଛି। ପୁରା ଫାଇନ୍ ସୂତା କଲେକ୍ସନ ଆଜ୍ଞାକର। ଆଉ ଇଟା କେତେ ଛାଡ଼ବେ? 2500 ପୁରା। ମାତ୍ର 2500। ଆଜ୍ଞା, ଥାନ ଶାଢ଼ୀ ପୁରା। ଥାନ ଶାଢ଼ୀ ଆଜ୍ଞା, ପୁରା 2500 ହୋଲସେଲ ରେଟ୍ ପୁରା। Wholesale rate. ଦେଖୁନ୍, ଥାନ ଶାଢ଼ୀ 3000 ନୁ ଶସ୍ତା ମିଲେନି। ମିଲେନି ପୁରା। 2500 ଟଙ୍କା ପଡୁଛେ 3000 ସହିତ। କଲର ଅପସନ ବି ମିଲିଯିବା ଆଜ୍ଞା। ମିଲିଯିବା। କଲର ଅପସନ, ଯୁଡ଼ା ଯୁଡ଼ା ତ ମିଲବା। ମିଲବା। କଲର ଅପସନ ମିଲବା। କଲର ଅପସନ ବି ମିଲବା ଆଉ ଯୁଡ଼ା ଯୁଡ଼ା ବି ମିଲବା। ବାକି ଦେଖୁନ୍, କଲର ଚେଞ୍ଜ ହେଇଯାଉଛେ ତ ଲୁକ୍ ବି ଚେଞ୍ଜ ହେଇଯାଉଛେ। ବ୍ଲାଉଜ ପିସ୍ ସହିତ 3000। ନାଇଁ, ନାଇଁ, 2500। ସରି। 2500 ଟଙ୍କା, 2500 ଟଙ୍କା ରହେବା। ଠିକ୍। ଆଉ ଦେଖୁନ୍, ଆଉ ଗୁଟେ ବହୁତ ସୁନ୍ଦର କଲେକ୍ସନ। ଆଉ ସବୁବେଲେ ଇ ଶାଢ଼ୀ ଚଲୁଛେ, ଗୁଟେ ନ୍ୟୁ ଲୁକ୍‌ରେ କଲେକ୍ସନ ଦେଖୁନ୍। କପଡ଼ା କ୍ୱାଲିଟି ବି ତାର ଦେଖୁନ୍ ପୁରା କେତେ ବଢ଼ିଆ ଅଛି। ଦେଖୁନ୍ କଲେକ୍ସନ ବହୁତ ବଢ଼ିଆ, ଗୁଟେ କାଁ କହେସନ୍ ପୁରା ମଡର୍ନ ପ୍ୟାଟର୍ନ ପଡ଼ିଛେ। ଦେଖୁନ୍, ଇତାର ମୁହଁ ମୁହଁ ଦେଖୁନ୍, ସବଟା କାମ ହେଇଛେ। ଆଚ୍ଛା, ଇଟା କେତେ ରହେବା? 2700। 2700। ବ୍ଲାଉଜ ପିସ୍ ରହେବା। ବ୍ଲାଉଜ ପିସ୍ ସହିତ 2700। ଠିକ୍। ଆମେ ଦେଖମା ଗୁଟ ଗୁଟ କରି କଲେକ୍ସନ। ୱାଓ, ଇ କଲେକ୍ସନ ଟିକେ ଆଜ୍ଞା ପାଖକେ ଲଗେଇ ଦେବେ। ବାପ ରେ ବାପ, କ୍ୱାଲିଟି ଅଛେ, କିନ୍ତୁ ଆପଣମାନେ ବ୍ୟବହାର କଲେ ଜାନି ପାରବେ। ପୁରା ବେଷ୍ଟ ଆଉ ଟପ୍ କ୍ୱାଲିଟିରେ ଇ ଶାଢ଼ୀ ହେଇଛେ। ଆଉ ସାଙ୍ଗେ ସାଙ୍ଗେ ଇ ଶାଢ଼ୀ ନେଇଯାଉନ୍ ଆପଣମାନେ। ଇ ଶାଢ଼ୀ ପାଉନ୍ ସାର୍ ଆଜ୍ଞାକୁ ପକ୍କା ଧନ୍ୟବାଦ କରବେ, ବଢ଼ିଆ ଶାଢ଼ୀଟେ ଦେଇଛନ୍ ବୋଲି। ଦେଖୁନ୍ ଶାଢ଼ୀ କେନ୍ତା ଲାଗୁଛେ। ଏ ଶୁନଲେ ଚମକି ପଡବା। 2700। 2700। 2700। ବ୍ଲାଉଜ ପିସ୍ ସହିତ? ବ୍ଲାଉଜ ପିସ୍ ନାଇଁ ଏଥିରେ। ହଁ। ବାକି ମ୍ୟାଚିଂ ବ୍ଲାଉଜ ମିଲିଯିବା। ମିଲିଯିବା। ହଁ। ୱାଓ। ବ୍ଲାଉଜ ପିସ୍ ନାଇଁ, ଲେକିନ୍ କପଡ଼ା କ୍ୱାଲିଟି ପୁରା ବଢ଼ିଆ ଅଛେ। ପୁରା ପିଓର 120 ନମ୍ବର ସୂତା। ଆସନ୍, ଚେକ୍ କରିକି ନିଅନ୍ ପୁରା। 2700 ଆଜ୍ଞା? ହଁ, ପୁରା 2700। 2700, ବହୁତ ବଢ଼ିଆ। ତାର କଲର ଅପସନ୍ ମିଲିଯିବା ପୁରା। ଏ ଦେଖୁନ୍, ତାର ଦୁସରି କଲରରେ ଦେଖୁନ୍, ଟି ବ୍ଲୁ ନାଇଁ କେଁ? ହଁ। ନା, ଆମେ ଟିହା କଲର ବୋଲଛୁ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। 2700 ରହେବା ଆଜ୍ଞା? 2700 ରହେବା ସେ। ଦେଖୁନ୍, 2700 ରେଞ୍ଜ ରହେବା। ଆର୍ ଯୁଡ଼ା ବି ବୋଇଲେ ମିଲିଯିବା ଆମର ପାଖେ। ମିଲବା। ସବୁ ଯୁଡ଼ା ଯୁଡ଼ା ରହେସି ଆମର ପାଖେ ସବୁ। ଠିକ୍। ଆମର ସାଙ୍ଗେ ଯୁଡ଼ି ହେଇଥନ୍। ଆଜି ଇ ସବୁ କଲେକ୍ସନ ଆମେ କଭର କର୍ମା। ଆଉ ଗୁଟେ ଇ କଲେକ୍ସନ ଦେଖୁନ୍। ସପ୍ଟା ଟିକେ ଅଛେ। ଦେଖୁନ୍, ସପ୍ଟା ଶାଢ଼ୀ କଲେକ୍ସନ ମାନେ କମ୍ ଦାମରେ। ଆଉ ଦେଖୁନ୍, ଇ ଶାଢ଼ୀ ମାନେ ପୁରା ଦେଖବାକେ କେନ୍ତା ଲାଗୁଛେ, ଆପଣମାନେ ଭଲସେ ଦେଖୁନ୍ ଡିସପ୍ଲେରେ। ସପ୍ଟା ରହୁଛେ। ବ୍ଲାଉଜ ପିସ୍ ରହେବା ଏଥିରେ। ଇଥି ରହେବା। ଦେଖୁନ୍, ସପ୍ଟା ପଡ଼ିଛେ, ବ୍ଲାଉଜ ପିସ୍ ବି ଅଛେ। ଆଚ୍ଛା। 2800 ଆଜ୍ଞା। 2800। 2800। ଦେଖୁନ୍। ଷ୍ଟିକର ବି ଲଟକା ହେଇଛେ। ହଁ, ହଁ, ହଁ। ଏନ୍ତା ନାଇଁ କି ନାଇଁ, ହଁ, ଦେଖୁନ୍, ଷ୍ଟିକର 2800 ଲେଖା ହେଇଛେ ପୁରା। ହଁ, 2800 ହିଁ ପଡ଼ବା। ଠିକ୍। ଦେଖୁନ୍, ଆର୍ ଗୁଟେ ସୁମତି ଆଉ ଲାଲ କଲରରେ ଦେଖୁନ୍, ମଝିରେ ଇଟା ସାଇନିଂ କାମ ହେଇଛେ ନି କେଁ? ଡବଲ କଲର। ଡବଲ କଲରରେ, ପୁରା ସେ ଜାମୁନି କଲର ରହୁଛେ। ଆଉ ଦେଖୁନ୍, ପୁରା ଶାଢ଼ୀର ଲୁକ୍ ବହୁତ ସୁନ୍ଦର ଗୁଟେ ଡିଜାଇନଟେ ଦେଇଛନ୍ ବୁନକର ଆଜ୍ଞା। ଆଉ ଆଞ୍ଚଲ ଦେଖୁନ୍। କପଡ଼ା କ୍ୱାଲିଟି ବି ଆପଣ ଆସି ଚେକ୍ କରୁନ୍ ପୁରା। ବ୍ଲାଉଜ ପିସ୍ ଅଛି। ବ୍ଲାଉଜ ପିସ୍ ଅଛି। ହଁ, ଅଛି। 3000 ଟଙ୍କା। 3000 ଟଙ୍କା। ହଁ। ପୁରା ନୂଆ ଲୁକ୍‌ରେ ସମ୍ବଲପୁରୀ ଶାଢ଼ୀଟେ ଦେଖବାକେ ମିଲଲା। ଏଥର ଦେଖୁନ୍। ଇଆ ତ ବହୁତ ଦେଖୁଥିବେ ଭିଡିଓ ମାନକୁ। 4000 ନୁ 4400 ଟଙ୍କା ପଡ଼ୁଛି। ଆଚ୍ଛା। ଆପଣ କେତେ ଟଙ୍କା ଛାଡ଼ବେ ଇଟା? ପୁରା ରେଟ୍ ଶୁନିକି ଚମକି ପଡ଼ବେ। ଚମକି ପଡ଼ମା। କି ରେଟ୍ କମା ପୁରା। ଚଲୋ, ଠିକ୍ ହେ, ପହଲା କାମ ଦେଖୁନ୍, କାମ ପହଲା ଦେଖୁନ୍, ଆପଣମାନେ ଚମକି ପଡ଼ବେ ଆଜ୍ଞା ଘରେ ଯେନ୍ ରେଟ୍ ବତାବେ। ଆପଣମାନେ ପହଲା ଶାଢ଼ୀକେ ଦେଖିନୁନ୍, ତାର ବାଦେ ଦାମ ଜାନବେ, ଚମକି ପଡ଼ବେ। ବ୍ଲାଉଜ ପିସ୍ ବି ଅଛି ଆଜ୍ଞା ଏଥିରେ। ହଁ। ହଁ। ସବୁ ତ 4400 କହେସନ୍, ଆମର 3000 ଟଙ୍କା ଖାଲି। 3000 ଟଙ୍କାରେ? 1000 ଟଙ୍କା ଆପଣଙ୍କୁ ଡିସକାଉଣ୍ଟ ମିଲୁଛି। 1000 ଟଙ୍କା ଏଥି ଡିସକାଉଣ୍ଟ। 1000 ଟଙ୍କା ନାଇଁ କେଁ? ହଁ। ୱାଓ, 3000 ଟଙ୍କା ରହେଲା। ଏନ୍ତା ନାଇଁ କି ଆପଣ ଷ୍ଟିକର ଲଟକା ହେଇଛି ପୁରା। ଦେଖୁନ୍ କଲେକ୍ସନ। ଯୁଡ଼ା ଆସେ, ସବୁ ନେଇ ପାରବେ ଆପଣ ଆସିକି। ନେଇ ପାରମା। ହଁ। ଠିକ୍। ଦେଖମା, ଏଥର କେନ୍ତା କଲେକ୍ସନ ବାହାରିବା। ଦେଖୁନ୍, ଇଟା ବି ଥାନ ଏ? ଥାନ ଏ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ପୁରା ୟୁନିକ୍ ଡିଜାଇନ। ବହୁତ ସୁନ୍ଦର ବଡ଼ ବଡ଼ ବାନ୍ଧ ପଡ଼ିଛେ ଦେଖୁନ୍। ଆଉ ଆପଣମାନେ ତ ଜାନିଛନ୍ ବଡ଼ ବାନ୍ଧର ଦାମ ବେଶୀ। ଦେଖୁନ୍, ଥାନ ଶାଢ଼ୀ ଏ, ପେପର ଡିଜାଇନରେ କପଡ଼ା କ୍ୱାଲିଟି ବି ହେଇଛେ। ସୂତା ରହିବ। ଫେର୍ ସୂତା ବି ପୁରା ଫାଇନ୍ ସୂତା। ଫାଇନ୍ ସୂତା, ଦେଖୁନ୍, ଆଞ୍ଚଲ କେତେ ବଡ଼ ଅଛି, ଦେଖୁନ୍। ଇଟା, ଇଥି ବ୍ଲାଉଜ ପିସ୍ ରହେବା? ଅଛି, ଅଛି, ହଁ, ଦେଖୁନ୍, ଆଚ୍ଛା। ଦେଖେଇ ଦଉଛି ଆପଣଙ୍କୁ। ଦେଖୁନ୍, ଇଥି ବି ବ୍ଲାଉଜ ପିସ୍ ରହେବା। ଆଚ୍ଛା, ଇଟା କେତେରେ ଦିଲାବେ? 3100। 3100। ପୁରା ହୋଲସେଲ ରେଟ୍। ଦେଖୁନ୍, 3100 ପଡ଼ବା, ପୁରା ହୋଲସେଲ ରେଟ୍। ଠିକ୍। ଦେଖୁନ୍, ଆଉ ଗୁଟେ ଜବରଦସ୍ତ କଲେକ୍ସନ ଦେଖୁନ୍। ଇ କଲେକ୍ସନ କେନ୍ତା ହେଇଛେ, ଆପଣମାନେ ପୁରା ଦେଖିକି ଜାନି ପାରୁଛନ୍। ଦେଖୁନ୍, ପୁରା ମସ୍ତ କଲେକ୍ସନ ଦେଖାଲେ, ସାଧା ସିମ୍ପଲ ଜେଣ୍ଟଲ କଲେକ୍ସନ। ଆଉ ଆଞ୍ଚଲଟା ଦେଖୁନ୍, ବେଶୀ ମାନେ ଓଭର ଲୁକିଂ ଶାଢ଼ୀ ଯାହାକୁ ପସନ୍ଦ ନାଇଁ ନ, ତାଙ୍କର ଲାଗି ଇଟା ବେଷ୍ଟ ରହେବା। ଆଚ୍ଛା। 3100 ଆଜ୍ଞା। 3100। ହଁ। 3100ରେ ଆମେ ପାଇଯିମା। ଯୁଡ଼ା ମିଲିଯିବା ପୁରା। ଯୁଡ଼ା ମିଲିଯିବା। ଇନୁ ଯେତ୍କି ଦେଖୁନ୍ ଆପଣ, ସବୁ ପ୍ରାୟ ଯୁଡ଼ା ମିଲିଯିବା। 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 ଠିକ୍। ଆରେ ବାହ, ଦେଖୁନ୍। ରାମା ଗ୍ରୀନ। ରାମା ଗ୍ରୀନରେ ନୀଲି। ଦେଖୁନ୍ କଲେକ୍ସନ। କଲେକ୍ସନ ଦେଖୁନ୍, ଇଟା ବି ଆପଣଙ୍କୁ ବହୁତ ବଢ଼ିଆ ଲାଗବା। ପୁରା ଦିନ ସାରା ପେପର ଡିଜାଇନ ରହୁଛେ। ଆଉ ଶାଢ଼ୀର ଲୁକ୍ ଦେଖୁନ୍ ଫୁଲ୍ ସ୍କ୍ରିନରେ। ଆଞ୍ଚଲ ବି ଦେଖୁନ୍। ଆଞ୍ଚଲଟା ପାଖୁ ଆପଣଙ୍କୁ ଦେଖାମି, ବାନ୍ଧ ମାନେ କେନ୍ତା ପଡ଼ିଛେ ଆପଣମାନେ ଜାନି ପାରବେ। ଆଚ୍ଛା, ଇଟା କେତେ ଟଙ୍କା ପଡ଼ବା ଆମକୁ? 3200 ଆଜ୍ଞା। 3200। ବଢ଼ିଆ। 120 ସୂତା ନି? ହଁ। ଥାନ ତ ବହୁତ ଦେଖୁଥିଲେ, କେନ୍ତା ଟାଇପର ଅଛେ ଦେଖୁନ୍। ସବୁ ୟୁନିକ୍ ଡିଜାଇନ ଆପଣଙ୍କୁ ୱାଓ। ମିଳିଯିବ। ତ ଇ ଥାନ ମାନକୁ ଆପଣ କେତେ ଟଙ୍କା ଆପଣ ଇଟା ମାନେ ଚିପ୍ ରେଟ୍ ଛାଡୁଛନ୍? ପୁରା ହୋଲସେଲ ରେଟ୍ ଆଜ୍ଞା, ଯେନ ପୁରା ଆପଣଙ୍କୁ 500, 1000 ଟଙ୍କା 500, 1000? ହଁ। ଇ ସବୁଥି? ଆପଣ ଦେଖି ବି ଦେବେ କେତେ ରେଟ୍ ମାନେ ଅଛେ ବାକି ନ। ଆଚ୍ଛା। କମ୍ପେୟାର କରିବେ ନିଜେ, ଦେଖୁନ୍। ଆଚ୍ଛା, ଆଚ୍ଛା। କେତେ ବଡ଼ ଅଛେ ଦେଖୁନ୍ ଶାଢ଼ୀଟା। ଦେଖୁନ୍, 500, 1000 ଶସ୍ତାରେ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଦେଖୁନ୍, କେତେ ବଡ଼ ଅଛେ ଦେଖୁନ୍। ଦେଖୁନ୍, ବଡ଼ ଆଞ୍ଚଲ ହଉଛି ନାଇଁ କେଁ? ହଁ। ପୁରା ସାଇନିଂ କଲେକ୍ସନ। ପୁରା ସାଇନିଂ କଲେକ୍ସନ। Shining collection. 3400 ଟଙ୍କା। 3400। 3400 ଟଙ୍କା। 3400। ମିଳିବା, ହେନ୍ତା ନାଇଁ କି ଯୁଡ଼ା ନାଇଁ ମିଳିବେ। ଦେଖୁନ୍। ଆମର ସବୁ ଯୁଡ଼ା ପୁରା। ଡବଲ ଖୁଜଲେ ଡବଲ ମିଲବା। ଡବଲ ମିଳିବା ଆପଣ। ମିଳିଯିବା। ସବୁ ଯୁଡ଼ା। ସବୁ ଯୁଡ଼ା ରହୁଛେ ନାଇଁ କେଁ? ଠିକ୍। ଆର୍ ଗୁଟେ ଦେଖୁନ୍ ଭେରାଇଟି। ଆର୍ ଇତାର କାମ ଦେଖୁନ୍, ପୁରା ଲେଜର ୱାର୍କ ହେଇଛେ, ମାନେ ଭିଡିଓରେ ଦେଖାଇଥିଲା, ଡିଜାଇନ ଅଲଗା ଥିଲା, ଏଟା ଡିଜାଇନ ଫେର ଅଲଗା ଅଛି। ୱାଓ, କହେବାର ବାଟକେ ଗଲେ କାମ ଦେଖୁନ୍, ପୁରା ଗାରେ ଗାରେ ହେଇଛେ। ଦେଖୁନ୍, ପୁରା ଫିନିସିଂ କାମ। ହେତି ଲାଗି ମୁଇଁ କହିଲି କି ଇଟା ଲେଜର ୱାର୍କ ହେଇଛେ। ଆଞ୍ଚଲ ଦେଖୁନ୍, କେତେ ବଡ଼ ଅଛି। ଦେଖୁନ୍, କାମ କେନ୍ତା ହେଇଛେ। ଆଚ୍ଛା। ଏ 4600। 4600। ଶାଢ଼ୀ ଦେଖୁନ୍ ଆଉ ଦାମ ଦେଖୁନ୍। ରେଟ୍ ନା ବଢ଼ି, ଏ ଗୁଟେ ରେଟ୍ ଅଛି। ବଢ଼ି ନାଇଁ, 4600। ବଢ଼ିଆ ଡିମାଣ୍ଡିଂ କଲେକ୍ସନ ହେ। ତାହେଲେ 3000ର ଶାଢ଼ୀ। ଇଟା ତ ଆପଣ ଦେଖିଥିଲେ ଭିଡିଓରେ। ଆଜ୍ଞା। ଏଟା ଦେଖୁନ୍, ଫେର୍ ଆସିଛି। ଫେର୍ ଆସିଛି। ଆଚ୍ଛା, ଇଥର କେତେ ଖଣ୍ଡ ମଗେଇଛନ୍ ଇଟା? ଇଟା ଚାର୍ ଖଣ୍ଡ ଅଛି ଆଜ୍ଞା। ଇଥର ଚାର୍ ଖଣ୍ଡ ମଗେଇଛନ୍? ହଁ। ଦେଖୁନ୍, ଯାହାକୁ ଭଲ୍ ଲାଗୁଛେ ସାଙ୍ଗେ ସାଙ୍ଗେ ନେଇଯାଉନ୍। ବିହାଘରିଆ ଲାଗି ବହୁତ ନେସନ୍ ଏଇଟା ପୁରା। ଦେଖୁନ୍, ଇଟା ସେଟା ଫେର୍ ଫେମସ୍ କଲେକ୍ସନ ହେ, ଫେମସ୍ କଲେକ୍ସନ। ଏନ୍ତା ନାଇଁ କି ଖାଲି କହିଦେମୁ। ଅଛେ। ଅଛେ। କଲର ଅପସନ ବି ନୂଆ କଲର କରାହେଇଛି ଏଥର। ଆଚ୍ଛା, ଆଚ୍ଛା, ଏଥର ଗୁଟେ ନୂଆ କଲର ବି ନୂଆ କଲର କରାହେଇଛି, ହେଟା ବି ଦେଖମା। ଆଚ୍ଛା, ଏ କଲରଟା ଟିକେ କେନ୍ତା ଦିଶବା ଟିକେ ଦେଖିଦେବେ ତ। ଇଟା ବି ସେମ୍ ରେଟ୍ ରହେବା? ଗୁଟେ ରେଟ୍ ହେ। ଆଚ୍ଛା, ତ ଦେଖୁନ୍, ବଢ଼ିଆ ବଢ଼ିଆ କଲରରେ ଶାଢ଼ୀ ମାନେ ଦେଖବାକେ ମିଲୁଛେ। ଆଉ ବର୍ତ୍ତମାନ ଇ ଗୁଟେ ଡିଜାଇନରେ ଚାର୍ ପିସ୍ ଅଛେ। ଚାର୍ ପିସ୍ ଅଛେ। ଆପଣମାନଙ୍କୁ ଦରକାର ତ ସାଙ୍ଗେ ସାଙ୍ଗେ ଅର୍ଡର କରୁନ୍, ନାହେଲେ ଷ୍ଟକ୍ ଆଉଟ୍ ହେବାକେ ବେଲ୍ ନାଇଁ ଲାଗେ। ଆପଣମାନେ ଦେଖୁଥିବେ। 3000। 3000। 3000। ଠିକ୍। ଆଉ ଇଟା ଗୁଟେ ଦେଖୁନ୍। ପୁରା ୟୁନିକ୍ କଲେକ୍ସନ। ସପ୍ଟା ସାଙ୍ଗେ ବମକେଇ କାମ ହେଇଛେ। ବମକେଇ କାମ। ଦେଖୁନ୍, ଇତା ଧଡ଼ି କାମ କେନ୍ତା ହେଇଛେ ଦେଖୁନ୍। ସପ୍ଟା ସାଙ୍ଗେ ବମକେଇ କାମ ରହୁଛେ। ଆଞ୍ଚଲଟା ସମ୍ବଲପୁରୀ ରହେବା କି ବମକେଇ ରହେବା? ଆଚ୍ଛା, ବମକେଇ। ହଁ, ପିଓର 120 ସୂତାରେ। ଆସିକି ଚେକ୍ କରିକି ନିଅନ୍ତୁ। ଆସିକିରି ଚେକ୍ କରିକି ନେମୁ। କ୍ୱାଲିଟି କେନ୍ତା ଅଛି। ଆଚ୍ଛା, ଦେଖୁନ୍। ଆଚ୍ଛା, ମାନେ ବମକେଇ କାମ ସାଙ୍ଗେ ସମ୍ବଲପୁରୀ କାମ ବି ରହୁଛି। କାମ ବି ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ବି ଏଥିରେ ଅଛି। ବ୍ଲାଉଜ ପିସ୍ ବି ରହୁଛି। ଅଛି। ସପ୍ଟାରେ ବ୍ଲାଉଜ ପିସ୍। ହଁ। ଆଚ୍ଛା, ଇଟା ଆମେ କେତେ ଟଙ୍କାରେ ପାଏମା? 3500 ଟଙ୍କା। 3500। ବାପ ରେ ବାପ। ପାଖେ କଲର ଅପସନ ମିଲାବା। ଦେଖ, ରାମା ଗ୍ରୀନ। ରାମା ଗ୍ରୀନ। ଡିମାଣ୍ଡିଂ କଲର। ଦେଖୁନ୍, ରାମା ଗ୍ରୀନରେ ଫେର୍ ଇଟା ଆନିଛନ୍। ଏଟା, ହଁ। ୱାଓ, ଇଟା ତ ବହୁତ, ମାନେ ଇଟା ବଢ଼ିଆ ଲାଗଲା ଇଟା। ବହୁତ ସରି ଅଛି ଆଜ୍ଞା ଏଟା। ଆରେ ବାହ, ଦେଖୁନ୍, ବହୁତ ସ୍ପେଶାଲ ମାନେ କଲେକ୍ସନ ଲାଗଲା। ସମ୍ବଲପୁରୀ ଆଞ୍ଚଲ କରାହେଇଛି। ପୁରା ସମ୍ବଲପୁରୀ। ସମ୍ବଲପୁରୀ ଆଞ୍ଚଲ। ଦେଖୁନ୍, ଗୁଟେ ଆଞ୍ଚଲ ସମ୍ବଲପୁରୀ କାମ ହେଇଛି। ଇଟା ଟିକେ ଅଧିକା ପଡ଼ବା ବୋଧେ। ନାଇଁ ଆଜ୍ଞା, ସମାନ ଏଟା। ସମାନ? 3500 ପୁରା। 3500। 3500। କଲର ଅପସନ ବି ଆଉ ଫିର କଫି କଲର ଆଉ କଲେ ବି ମିଳିଯିବା। ମିଳିଯିବା। ସବୁ। ଆଚ୍ଛା, ଠିକ୍। ଦେଖମା ଆର୍ କେନ୍ କିସମର କଲେକ୍ସନ ବାହାରୁଛେ। ଦେଖୁନ୍। ତ ବହୁତ ଦେଖୁଥିବେ, ଦେଖୁନ୍। ଡିମାଣ୍ଡିଂ। ଏ ଦେଖୁନ୍, ଥାନ୍ କଲେକ୍ସନ। ପୁରା ମହଙ୍ଗା ଶାଢ଼ୀ ଲେଖେ କାମ ହେଇଛେ। ଦେଖୁନ୍, ସମସ୍ତଙ୍କୁ ମାନବା। ଆପଣମାନେ ବେଷ୍ଟ କ୍ୱାଲିଟିରେ ଘିନବାକେ ଚାହୁଁଛନ୍, ସେଟା ଫେର୍ ଚିପ୍ ରେଟ୍ରେ। କେତେ ବଡ଼ ଅଛି ପୁରା। ଆସୁନ୍ ଆଜ୍ଞା କରନିକି। ଇଟା କେତେରେ ପାଏମା ଆମେ? 5000। 5000। ହଁ, ଆପଣ କେନ୍ସି ବାହାରେ ବୁଝି ଦେବେ କେତେ ରେଟ୍ ଅଛି ପୁରା। ପୁରା ପିଓର 120। ଇନୁ ଆମକୁ 5000 ଟଙ୍କା ପଡ଼ବା। 5000 ପଡ଼ବା। 5000 ଟଙ୍କା ପଡ଼ବା। ହଁ, ପେପର ଡିଜାଇନ ଦେଖମା ତାପରେ। Paper design collection. ଠିକ୍, ଧଡ଼ି ଉପରେ। ଧଡ଼ି ଉପରେ। ଆଚ୍ଛା, ଆଚ୍ଛା। ବ୍ଲାଉଜ ପିସ୍ ସାଙ୍ଗେ। ହଁ। ଏ ଦେଖୁନ୍, କେତେ ସୁନ୍ଦର କଲେକ୍ସନ ହେଇଛେ, ଆପଣମାନେ ନିଜେ ଦେଖୁନ୍। ପେପର ଡିଜାଇନ ଉପରେ କଲେକ୍ସନ ଦେଖଉଛନ୍, ଇଥି ବ୍ଲାଉଜ ପିସ୍ ରହେବା। ଆଉ ଆଞ୍ଚଲ ମୁହୁର କାମ ଦେଖୁନ୍। ଦେଖୁନ୍, ବ୍ଲାଉଜ ପିସ୍ ବି ଅଛେ। ସବୁ କିଛି ଡିଟେଲ୍ସ ଆପଣମାନଙ୍କୁ ଦିଆ ହଉଛେ ଶାଢ଼ୀ ବାବଦରେ। 3500। 3500 ଟଙ୍କା। ପୁରା ରିଜନେବଲ ପ୍ରାଇସ୍ ଆଜ୍ଞା ଘରେ ବତଉଛନ୍। ଦେଖୁନ୍, ପେରେ ପେରେ ଶାଢ଼ୀ। ଆଉ ଇ ଶାଢ଼ୀ ବି ଆପଣମାନେ ନେବେ, ବାଉନି ନାଇଁ ପାରନ୍, କ୍ୱାଲିଟି ଯେନ୍ କିସମେ ହେଇଛେ। ବାକି ଇ ଶାଢ଼ୀ ଆପଣମାନେ ସବୁଠାନେ ପ୍ରାୟ ଦେଖିଥିବେ, ବାକି ଇ କ୍ୱାଲିଟି ଉପରେ ଦେଖି ନାଇଥିବେ। ଦେଖୁନ୍ କେନ୍ତା ଲାଗୁଛେ। ଆଞ୍ଚଲ କେତେ ବଡ଼ ଅଛେ ଦେଖୁନ୍। 4500 ଟଙ୍କା। 4500। ଶାଢ଼ୀ ଏଇଟା ଥାନ ବି ଆମର ପାଖେ ଅଛି। ଦେଖୁନ୍, ଏଇଟା ଆଚ୍ଛା, ଇ ଶାଢ଼ୀ ଥାନ ଉପରେ ବି ଅଛି? ଥାନ ଉପରେ, ଏଇଟା 4500, ଏଇଟା ବି 4500 ଶାଢ଼ୀ। ଆଚ୍ଛା। ଏଇଟା ଥାନ ବି ଦେଖି ପାରବା ଆମର ପାଖେ। ଆଚ୍ଛା, ଆଚ୍ଛା, ଦେଖୁନ୍। ଥାନ ଉପରେ ବି ଯଦି ଆପଣଙ୍କୁ ଦରକାର ତ ମିଲିଯିବା। ଦେଖୁନ୍, ଥାନ ବେଲେ ଆପଣମାନେ ବୁଝି ନାଇଁ ପାରବା ତ ଦେଖୁନ୍, ଇଥି ଧଡ଼ି ପଡ଼ିଛେ, ଆଉ ଇଥି ଧଡ଼ି ନାଇଁ ପଡ଼ି। ଇଟା ପ୍ଲେନ୍ କାମ ହେ। ପ୍ଲେନ୍ କାମ। ଭାଇ, ଗୁଟେ ରେଟଟା ସମାନ ରହେବା? ନାଇଁ, ରେଟଟା ବହୁତ କମ ପଡ଼ବା ଏଇଟା। ଇଟା ଟିକେ କମ ପଡ଼ବା, କମ ପଡ଼ବା। ପୁରା କହିଦେମା ଆପଣଙ୍କୁ। ଆଚ୍ଛା, ଆଚ୍ଛା। ଦେଖବାକେ ପୁରାପୁରି ସମାନେ କାମ ହେଇଛେ। ଦେଖୁନ୍, କେତେ କମ ହେବା ଆଜ୍ଞା? 3800 ଟଙ୍କା ଆଜ୍ଞା। 3800। ବୋଇଲେ 700 ଟଙ୍କା ଡିଫରେନ୍ସ ହେଲାନ। 700 ଟଙ୍କା ଡିଫରେନ୍ସ ହେଲାନ। ହଁ। ଆଚ୍ଛା। ଏଇଟା ବି ଯୁଡ଼ା ମିଳିବା ଆପଣଙ୍କୁ ସବୁ। ଏଇଟା ଦେଖ, ଏଇଟା ବି ଯୁଡ଼ା ଅଛି ଆମର। ଯୁଡ଼ା ଅଛି ନାଇଁ କେଁ? ଥାନ୍ ନେଲେ ବି ଯୁଡ଼ା ମିଲବା, ଆଉ ଧଡ଼ି ବାଲା ନେଲେ ବି ଯୁଡ଼ା ମିଲବା। ଯୁଡ଼ା ମିଲବା। ସବୁ ଯୁଡ଼ା ଯୁଡ଼ା। ଠିକ୍। ଦେଖମା, ଆର୍ କେନ୍ତା ଶାଢ଼ୀ ମାନେ ବାହାରୁଛେ। ଏ ଦେଖୁନ୍, ସପ୍ଟା ଶାଢ଼ୀ, ଧଡ଼ି, ଦେଖୁନ୍, ଧଡ଼ି ସପ୍ଟା ସାଙ୍ଗେ। ଦେଖୁନ୍, ବିଚିତ୍ରପୁରୀ ଶାଢ଼ୀର ଡିଜାଇନ ବି ଏଥି ଦିଆ ହେଇଛେ। ଆଉ ଶାଢ଼ୀର ଲୁକ୍ ଦେଖୁନ୍, ବହୁତ ସୁନ୍ଦର। ପୁରା ଫାଇନ୍ ସୂତା କଲେକ୍ସନ। ଆଞ୍ଚଲ ଦେଖୁନ୍ କେତେ ବଡ଼ ଅଛି ପୁରା। ମୟୂରୀ ଆଞ୍ଚଲ ରହୁଛେ। ହଁ, ବ୍ଲାଉଜ ବି ଅଛି। ଅଛି? ଦେଖୁନ୍, ଏନ୍ତା ୱାର୍କ। ଆଚ୍ଛା, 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 ଆଚ୍ଛା। ହ୍ୟାଣ୍ଡ ୱାର୍କ ରହୁଛେ। 4800। 4800। ଆପଣଙ୍କୁ ଯୁଡ଼ା ଦେଖୁନ୍, କଲେ ବି ଇନୁ ମିଳିଯିବା। 4800। ଯୁଡ଼ା କଲେ ବି ମିଳିଯିବା। ମିଲବା। ହଁ, ଏ ଗୁଟେ ରେ ଇନୁ ଲେଖା ହେଇଛି 4800 ବୋଲି। ଆଚ୍ଛା, ଆଚ୍ଛା। ହଁ। ବେଲେ ଇଏ ଗୁଟେ ଡିଜାଇନର ଦୁଇ ପିସ୍ ନେଲେ କିଛି କମ୍ ହେବ କି ହେଇ ରେଟ୍ ଲାଗବା? ନାଇଁ ଆଜ୍ଞା, ସବୁ ହୋଲସେଲ ରେଟ୍। Wholesale rate. Wholesale rate. ଆଚ୍ଛା, ଆଚ୍ଛା। ପିସେ ନେଲେ ବି ହେଇ ରେଟ୍, ଡବଲ ନେଲେ ବି ହେଇ ରେଟ୍। ହଁ, ଜଣେ ପିସେ ନେଲେ ବି ତାକୁ ମିଳିଯିବା ପୁରା। ମିଳିଯିବା। ଦେଖୁନ୍। ଆରେ ବାହ, ଦେଖୁନ୍, ଇ ଶାଢ଼ୀ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆପଣମାନେ ଦେଖିକିରି ଜାନି ପାରୁଛନ୍, ପୁରା ଶାଢ଼ୀର ଲୁକ୍ ଦେଖୁନ୍, କେତେ ସୁନ୍ଦର ହେଇଛେ। ଆର୍ ପୁରା ଇତାର ମୁହଁ ସାଇଡ୍ ଦେଖୁନ୍, ଦେଖଲେ? ଇଟା ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଅଛେ? ଅଛେ। ଆଚ୍ଛା, ହଁ। ଦେଖୁନ୍, ବ୍ଲାଉଜ ପିସ୍ ଅଛେ। ଆଚ୍ଛା, ଇଟା କେତେ ଟଙ୍କାରେ ମିଲବା? 4000। ହେଇ, ନାଇଁ, 4000। ସେଟା 4800, ଡିଫରେନ୍ସ। ଆଚ୍ଛା। ଆପଣ ଇଏ ଦେଖୁନ୍। ଦେଖୁନ୍। କେତେ ସପ୍ଟା ଅଛି ଇନୁ, କେତେ ଅଛି। ବଢ଼ିଆ, ବଢ଼ିଆ, ବଢ଼ିଆ। ଠିକ୍, ଇଟା 4000 ନାଇଁ କେଁ? ହଁ, ତାପରେ ଠିକ୍। ଏହା ଦେଖମା ବଡ଼ ଧଡ଼ି। ବଡ଼ ଧଡ଼ି କଲେକ୍ସନ। ହଁ, ଠିକ୍। ଡବଲ ଧଡ଼ି କଲେକ୍ସନ। ଆଚ୍ଛା, ଦେଖମା କାଣା ନୂଆ କଲେକ୍ସନ ଆସିଛେ। ଡବଲ ଧଡ଼ି ନୂଆ କଲେକ୍ସନ। ଦେଖୁନ୍, ନୂଆ କଲେକ୍ସନ ବଡ଼ ଧଡ଼ି ଉପରେ। ଆଉ ଇ ଶାଢ଼ୀର ପୁରା ଲୁକ୍ ଆପଣମାନେ ଦେଖୁନ୍, ସବୁ ଆପଣଙ୍କୁ ଗୁଟେ ଗୁଟେ କରି ଦେଖା ହେବା ନୂଆ କଲେକ୍ସନ କାଣା ଆସିଛେ। ଦେଖୁନ୍। ଆଚ୍ଛା। ବଢ଼ିଆ। ଏ ଗୁଟେରେ 6000। 6000 ଟଙ୍କା। କାଣା ଦେଖୁନ୍, ବ୍ଲାଉଜ ୱାର୍କ ଅଛି। ୱାର୍କ ଅଛି। କି ନାଇଁ ଦେଖୁନ୍। ଦେଖୁନ୍। ଦେଖୁନ୍, କେନ୍ତା ୱାର୍କ। ଆପଣମାନେ ସବୁଠାନେ ଡବଲ ଧଡ଼ି ବିନା ୱାର୍କ ବାଲା ଦେଖୁଥିବେ। ଦେଖୁଥିବେ। ଇନୁ ୱାର୍କ ବାଲା ବି 6000 ଟଙ୍କା। ଦେଖୁନ୍, ଇନେ ଡବଲ ଧଡ଼ି ବ୍ଲାଉଜ ପିସ୍ ୱାର୍କ ବାଲା ମିଲୁଛେ 6000 ଟଙ୍କାରେ। ତ ଅନ୍ଦାଜା ଲଗଉନ୍ ଡବଲ ଧଡ଼ି ଶାଢ଼ୀ କେତେ ଶସ୍ତାରେ ମିଲବା, ସେ ତାର ଦାମ ବତା ନାଇଁ ହୁଏ। ଆପଣମାନେ କଣ୍ଟାକ୍ଟ କରବେ। ଦେଖୁନ୍, କଲେକ୍ସନ ଡବଲ ଧଡ଼ି ଉପରେ। ଦେଖୁନ୍। ଆରେ ବାହ, ମସ୍ତ ଲାଗୁଛେ। ଇ ବାନ୍ଧରେ ଯେନ୍ ମାନେ ହଲଦୀ କଲରରେ କାମ ଦିଆ ହେଇଛେ, ପୁରା ଚଟ୍ କରୁଛେ। 6000 ଟଙ୍କା। 6000 ଟଙ୍କା। ଆଞ୍ଚଲ ବି ଦେଖୁନ୍ କେତେ ବଡ଼ ଅଛେ, ଦେଖୁନ୍। ଦେଖୁନ୍। ଏ ଦେଖୁନ୍। 3D design, ଦେଖୁନ୍। 3D collection. 3D collection. ଆଜ୍ଞା, ଇ ଡବଲ ଧଡ଼ି ଉପରେ? ଡବଲ ଧଡ଼ି ଉପରେ। ଆରେ ବାହ। ସେଥି ଫେରେ ବଡି ବାନ୍ଧ ପଡ଼ିଛି। ହଁ। ପେରେ ପେରେ ଡିଜାଇନ ନାଇଁ କେଁ? ଡିଜାଇନ ଅଛି। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ଆପଣମାନେ ନିଜେ ଦେଖୁନ୍। ସେ ଯେନ୍ 3D କାମ ହେଇଛେ, ଟିକେ ଧ୍ୟାନ ଦେବେ। ଦେଖୁନ୍, ସାଇନିଂ ରହୁଛି। ସାଇନିଂ ପୁରା। ପୁରା ସାଇନିଂ ରହୁଛି। ଦେଖୁନ୍, ଆଞ୍ଚଲ ବି କେନ୍ତା ତାର ମ୍ୟାଚିଂ ଆଞ୍ଚଲ। ବାପ ରେ ବାପ, ପୁରା ହେଭି କଲେକ୍ସନଟା ଦେଖାଲେ। ଏ 6200 ଆଜ୍ଞା। ଇଟା 6200। ଡିଜାଇନ ଜାନିକି ନା। ଡିଜାଇନ ଜାନିକି। ଦେଖୁନ୍, ବାନ୍ଧରେ ବି ମାନେ 3D pattern ମାନେ ରହୁଛେ। ବଢ଼ିଆ। ଯେତେ ପିସ୍ କଲେ ଆପଣଙ୍କୁ ମିଳିଯିବା। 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 ଇଟା କଲର ଅପସନ ବି ଆମର ପାଖେ ମିଳିଯିବା। ରହୁଛେ। ହଁ, କଲର ଅପସନ ବି ଏଇଟା। ଦେଖୁନ୍, ଡବଲ କଲରରେ ପୁରା। ଏ ଦେଖୁନ୍, ଡବଲ କଲର, ମାନେ ଦୁଇଟା କଲରର ସାଇନିଂ ଗୁଟେ ଶାଢ଼ୀରେ ମିଲବା। ଦେଖୁନ୍, ଟିକେ ଲହରେଇ ଦେବେ ଆଜ୍ଞା ଦୁଇ ଚାରି ଥର। ହଁ। ଶାଢ଼ୀକେ ଟିକେ ଲହରେଇ ଦେବେ। ଦେଖୁନ୍, ଏ ଦେଖୁନ୍। ଗୁଟେ ଆଞ୍ଚଲ। ଏ 6200। 6200। ଦେଖୁନ୍, ପୁରା ସାଇନିଂ କଲେକ୍ସନ। ଆମେ ଦେଖମା ଆର୍ ଗୁଟେ ଭେରାଇଟି। ଦେଖୁନ୍, ଇଟା ବି ଆପଣଙ୍କୁ ବହୁତ ବଢ଼ିଆ ଲାଗବା। କାମ ଦେଖୁନ୍। କାମ ଅଛି, ଦେଖୁନ୍ ପହଲା। କାମ ଦେଖୁନ୍। ଖାଲି ଡିଜାଇନ, କାଁ ବୋଲସନ୍ ଯେ ଡବଲ ଧଡ଼ି ଉପରେ ପ୍ରାଇସଟା ଡିପେଣ୍ଡ ନାଇଁ କରେ, ଡିଜାଇନ ଉପରେ ବି ଡିପେଣ୍ଡ କରସି। ଦେଖୁନ୍, କେତେ ସୁନ୍ଦର ଲାଗୁଛେ। 6400 ଟଙ୍କା ଆଜ୍ଞା। 6400। ଡିଜାଇନ ଲେକିନ୍ ଆପଣ ଦେଖୁନ୍, ଆପଣ କପଡ଼ା ଦେଖୁନ୍, ଆପଣ କହିବେ। ଗୁଟା ମାନେ ଏଣ୍ଟାୟାର ମାର୍କେଟ ଆପଣ ମାନେ ଏନ୍ତା ଡିଜାଇନ ନାଇଁ, କାହିଁ ଦେଖି ନାଇଁ ଥିବେ। 6400। କଲର ଅପସନ ବି ଆମର ପାଖେ ମିଳିଯିବା। ମିଳିଯିବା। କଲର ଅପସନ ବି ନାଇଁ ମିଲେ। ଆଚ୍ଛା, ଦେଖୁନ୍, କଲର ଅପସନ ମାନେ ଦେଖୁନ୍। ଗୁଟେ ଡିଜାଇନରେ ଆପଣଙ୍କୁ ଚଏସ୍ ଅପସନ ମିଲୁଛି। ଦେଖୁନ୍, ପିଙ୍କ ନାଇଁ ହେଲେ ରାମା ଗ୍ରୀନ, ରାମା ଗ୍ରୀନ ନାଇଁ ହେଲେ ପିଙ୍କ, ଯେନ୍ଟା ଚାହିଁବେ ହେଟା ନେଇ ପାରବେ। ହେଇ 6400 ଆଜ୍ଞା, 6400। ଠିକ୍, ଆମର୍ ସାଙ୍ଗେ ଲାଷ୍ଟ ତକ୍ ଜୁଡ଼ି ହେଇଥାଉନ୍, ବହୁତ ଖାସ୍ ଖାସ୍ କଲେକ୍ସନ ଆପଣମାନେ ଦେଖି ପାରବେ। ଦେଖୁନ୍। ଦେଖୁନ୍। ହଁ। ପୁରା ନୂଆ କଲେକ୍ସନ ରେ ଦେଖୁନ୍। ଗୁଟେ ନୂଆ କଲେକ୍ସନ ପ୍ରେଜେଣ୍ଟ କରିଛନ୍ ଆଜ୍ଞା ଘରେ। ଡିଜାଇନ ଟେ ଦେଖୁନ୍ ପୁରା। ପୁରା ନୂଆ ଡିଜାଇନ ହେ। ଆଉ ମୋର୍ ଯାହା ଆଶା ଆଉର୍ ବିଶ୍ୱାସ ହେ, ଆପଣମାନଙ୍କୁ ଇ ଶାଢ଼ୀ ବହୁତ ବଢ଼ିଆ ଲାଗ୍ବା। ଆଉ ଘାଏକେ ଅର୍ଡର ହେବା। ଦେଖୁନ୍, କାମ କେନ୍ତା ହେଇଛି, ଘାଏକେ ଅର୍ଡର ହେବା ଇଟା। ବଢ଼ିଆ। 6000 ଆଜ୍ଞା। ଇଟା 6000। 6000 ଆଜ୍ଞା। ଠିକ୍, 6000 ଟଙ୍କା ରହେବା। ଶାଢ଼ୀ ଦେଖମା, ଆଉ କେନ୍ତାଟା ବାହାରିବା। ଦେଖୁନ୍, ଇ ଶାଢ଼ୀ। କଟନ ପାଟ ଦେଖିଥିଲେ। ବାପ୍ତା ପାଟ। ବାପ୍ତା ପାଟ ଦେଖିଥିଲେ। ଏଟା ସମ୍ବଲପୁରୀ ହେଇଛେ, ଦେଖୁନ୍। ଆଚ୍ଛା। ପିଙ୍କ କଲର ଧଡ଼ିରେ ଆପଣ ଦେଖିଥିବେ, ବହୁତ କମ ଦେଖିଥିବେ। ପୁରା। ଦେଖୁନ୍। ପୁରା ପାଟ ବାଗି ଲାଗବା। ପୁରା ପାଟ ବାଗି ଲାଗବା। କେତେ କାମ ଅଛି, ଆପଣ ନିଜେ ଦେଖୁନ୍। ତାର ଆଞ୍ଚଲ ସାଇଡ୍ ବି ଦେଖୁନ୍ ଆପଣ। ଦେଖୁନ୍ କଲେକ୍ସନ। କେତେ ବଡ଼ ଅଛି। ଚମକି ଯିବେ ଆପଣମାନେ ଇନର ଦାମ ଆଉ କଲେକ୍ସନ ଦେଖିଲେ। ଇଟା କେତେ ଲଗାବେ? 6500। 6500 ଟଙ୍କା। ମିଲନ ସପ୍ତା। ମିଲନ ଉପରେ ଦେଖମା। ସବୁ ଦେଖ, ସବୁ ମିଲନ ସପ୍ତା। ଇ ତଲ ଉପରେ ଯାହା ଅଛି, ସବୁ ମିଲନ ହେ। ଆଚ୍ଛା, ଦେଖୁନ୍ ମିଲନ କଲେକ୍ସନ ମାନେ, ଆଉ ମିଲନ କଲେକ୍ସନର ଚାହିଦା କେତେ ରହୁଛେ ଆପଣମାନେ ଜାନିଛନ୍। ପୁରୁଣା କାଲିଆ ଡିଜାଇନ ହେଲେ ବି ଆଏଜ୍ ବି ଚଲୁଛେ। ଏବେ ବହୁତ ଚଲୁଛେ। ମିଲନ ସମସ୍ତଙ୍କର ଦିଲ କି ଧଡ଼କନ ହେ। ପିନ୍ଧବେ ତ ମିଲନ ହିଁ ପିନ୍ଧବେ। ପିଓର 120 ସୂତାର। ହଁ। 6500। 6500। ଯୁଡ଼ା କହିଲେ ବି ଆପଣ ମିଲି ପାଇବେ। ମିଲନ ଶାଢ଼ୀ। ମିଲନ ଶାଢ଼ୀ ଦେଖୁନ୍। 6500 ବି ଲେଖା ହେଇଛେ। ଦେଖୁନ୍। ଇଥି ବ୍ଲାଉଜ ପିସ୍ ରହେବା ଆଜ୍ଞା? ନାଇଁ ନ, ମିଲନ। ଇଥି ନାଇଁ ନ, ନାଇଁ ରହେ। ଠିକ୍। ତ ଦେଖମା ଆଉ କିଛି ଏନ୍ତା ଏକ୍ସକ୍ଲୁସିଭ ମିଲନ ଶାଢ଼ୀ କଲେକ୍ସନ ଦେଖୁନ୍। ଏ ଦେଖିଥିଲେ, ଲାଇଟ୍ କଲର ଦେଖିଥିଲେ ଭିଡିଓରେ। ଏଥର ନୂଆ କଲର କରାହେଇଛି। ନୂଆ କଲର କରାହେଇଛି। ୱାଓ। ସବୁବେଳେ କଲର ଡିଫରେନ୍ସ। ଭେରାଇଟି ମେଣ୍ଟେନ କରୁଛନ୍ ତାହେଲେ। ହଁ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ପୁରା ମିଲନ ଶାଢ଼ୀର ଏକ୍ସକ୍ଲୁସିଭ କଲେକ୍ସନ ଦେଖୁନ୍। ବଡ଼ ବଡ଼ ଆଞ୍ଚଲ ରହୁଛେ ନି କେଁ? ରେଟ୍ ନାଇଁ ବଢ଼ି, 6500। 6500। 500। କଲର ଅପସନ ଆଉ ବି ମିଳିଯିବା ଆପଣଙ୍କୁ। ଇତାର? ଇତାର। ଆଚ୍ଛା, ଆଚ୍ଛା, ଆଚ୍ଛା। ରାମା ଗ୍ରୀନ। ରାମା ଗ୍ରୀନ। ହଁ। ତ ଇଟା ବି ହି ସମାନ ରହେବା? ଗୁଟେ ରେଟ୍। 6500 ନି କେଁ? 6500। ଦେଖୁନ୍, ମିଲନ ଶାଢ଼ୀର ଏକ୍ସକ୍ଲୁସିଭ କଲେକ୍ସନ ଦେଖୁନ୍। ୱାଓ। କଲେକ୍ସନ ଦେଖି ପାରୁଛନ୍। ରେଟ୍ ସବୁଥିରେ ଆପଣଙ୍କୁ ବତା ହଉଛେ। ଦେଖୁନ୍। ସବୁ। 6500। 6500। ଯେନ୍ ଶାଢ଼ୀ ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗ ଆଜ୍ଞାକୁ ସ୍କ୍ରିନଶଟ ପଠେଇକିରି ହ୍ୱାଟ୍ସଆପ୍ କରୁନ୍। ଦେଖା ହେଇଥିଲା, ବହୁତ ଚଲିଥିଲା। ବହୁତ ଅର୍ଡର ବି ଥିଲା, ପୁରେଇ ନାଇଁ ପାରିତେ। ପୁରେଇ ନାଇଁ ପାରଲେ? ନାଇଁ ପାରିତେ। ଆଚ୍ଛା, ଆଚ୍ଛା, ଆଚ୍ଛା। ମାନେ କେତେ ଖଣ ଅର୍ଡର ହେଇଥିଲା? ପାଞ୍ଚ ଛଅ ଖଣ ଅର୍ଡର। ପାଞ୍ଚ ଛଅ ଖଣ। ଆଉ ମୋର୍ ହିସାବେ ଇଟା ଦୁଇ ପିସ୍, ଦୁଇ ପିସ୍ ଥିଲା ନା? ଦୁଇ ପିସ୍ ଥିଲା। ଫେର୍ ଆସିଛେ। ଇଥର କେତେ ପିସ୍ ଆନିଛନ୍? ଇଥର ବି ଦୁଇ ପିସ୍ ଅଛି। ଦୁଇ ପିସ୍। ହଁ, ଏ ଗୁଟେ ରେଟ୍ ନା। ତ ଯିଏ ପହେଲା ଦୁଇଟା ଅର୍ଡର କରବେ, ସେ ହିଁ ପାଇପାରବେ। 6500 ଆଜ୍ଞା। 6500 ଟଙ୍କା। ଠିକ୍। ଦେଖୁନ୍। ମିଲନ ସପ୍ତା। ମିଲନ ସପ୍ତା ଉପରେ ଦେଖୁନ୍ କଲେକ୍ସନ। ବଢ଼ିଆ। ମିଲନ ଶାଢ଼ୀର ଗୁଟେ କ୍ରେଜ୍, ଡିମାଣ୍ଡ ଗୁଟେ ଅଲଗ୍ ଏ। ଦେଖୁନ୍ କେନ୍ତା ଲାଗୁଛେ। ମିଲନ ନାଇଁ ଥିଲେ ସମ୍ବଲପୁରୀ ମଜା ନାଇଁ ଲାଗେ। ଦେଖୁନ୍ କେନ୍ତା ହେଇଛେ। 6600। 6600। ଇଟା ବି ଆପଣଙ୍କୁ ଯୁଡ଼ା ମିଳିବା। ମିଲବା। ଖାଲି ଛୋଟ ଶାଢ଼ୀ ମାନେ, ବଡ଼ ଶାଢ଼ୀ ମାନେ ବି ମିଲସି ଯୁଡ଼ା। ବଡ଼ ଶାଢ଼ୀ ମାନେ ବି ଯୁଡ଼ା ମିଲସି। ହଁ। ଦେଖୁନ୍, ଛୋଟ ଶାଢ଼ୀ ନଉନ୍ କି ବଡ଼ ଶାଢ଼ୀ ନଉନ୍, ସବୁ ଶାଢ଼ୀ ଇନୁ ଆପଣଙ୍କୁ ମିଲିଯିବା ଡବଲ ଯୁଡ଼ି ହିସାବେ। ଯୁଡ଼ି ହିସାବେ। ଆର୍ ଦେଖୁନ୍, ଦେଖୁନ୍। ଡିଜାଇନ ଟିକେ ଖାଲି ଚେଞ୍ଜ ଅଛି। ଆରେ ବାହ, ଆଜ୍ଞା ଖାଲି ସିଙ୍ଗଲ ଧଡ଼ି ଉପରେ ଦେଖୁଛନ୍। ବଡ଼ ଧଡ଼ି ବି ଦେଖାମା, ଡବଲ ଧଡ଼ି ବି ଦେଖାମା, ସପ୍ତା ବାଲା ବି ଦେଖାମା, ସବୁ ଦେଖାମା। ଦେଖୁନ୍ କଲେକ୍ସନ ଫୁଲ୍ ସ୍କ୍ରିନରେ ଆପଣମାନେ ଦେଖିପାରୁଛନ୍। ଆର୍ ଦେଖୁନ୍ ପୁରା ଶାଢ଼ୀର ଲୁକ୍। 6500। 6500 ଟଙ୍କା। ଅଛି ଆଜ୍ଞା, ଦେଖୁନ୍। ଅଛେ? ହଁ, ଅଛି, ଦେଖୁନ୍। ଏଟା ଲଗେଇଛେ, ଶୋ କରିଛନ୍ ନା? ହଁ। ଠିକ୍, ଠିକ୍, ଠିକ୍। ତାପରେ ଦେଖମା ଆମେ ସପ୍ତା ବାଲା। ଆରେ ବାହ, ଲାଲରେ ମେହେନ୍ଦି, ମସ୍ତ ଲାଗୁଛେ। ଦେଖୁନ୍, ସେ କୁଠି ସପ୍ତା ରହୁଛେ। ପୁରା ଶାଢ଼ୀର ଲୁକ୍ ଦେଖୁନ୍। ୱାଓ, କେନ୍ତା ଲାଗୁଛେ ଆପଣମାନେ ଦେଖିପାରୁଛନ୍। ଦେଖୁନ୍, ମଜୁର ମୁହଁ ଏ। ଆଚ୍ଛା, ମଜୁର ମୁହଁ। ଛଟା ଧଡ଼ି ପଡ଼ିଛେ ନି? ଛଟା ଧଡ଼ି ଆଜ୍ଞା। ବାକି ନ 7500 କହୁଛନ୍ ଆଜ୍ଞା। ବାକି ନ ଆମର 6600 ଟଙ୍କା। କେତେ? 6600। 6600? ହଁ। ଫିର୍ ସପ୍ତା ଟିକେ ଦେଖ। 7500, ଇଟା ସତ୍ କଥା ଏ, ସବୁଠାନେ କହୁଛନ୍। 6600, ବିଶ୍ୱାସ ନାଇଁ ହେବାର୍। ଆଉ ଦେଖମା କଲେକ୍ସନ। ଲାଷ୍ଟ ତକ୍ ବନିଥଉନ୍, ଆପଣମାନେ ଚମକି ଯିବେ ଆଜ୍ଞାକର ଦାମ ଆଉ କଲେକ୍ସନ ଦେଖିକରି। ଦେଖୁନ୍ କଲେକ୍ସନ। ଦେଖିପାରୁଛନ୍, 7500, 8000, ଆପଣମାନେ ଏନ୍ତା ଶାଢ଼ୀର ଦାମ ଶୁଣୁଥିବେ, ଦେଖୁଥିବେ। 6600। 6600। 6600। ଓ ଭାଇ, ଦେଖୁନ୍। ଆପଣ ଦେଖୁନ୍, ଘରକେ ଆଇଲେ ଅତକା ନାଇଁ କହୁଁ ଆଜ୍ଞା। ହଁ। ଆପଣ ଭିଡିଓ ଦେଖାବେ ଆଉ ନେବେ ଶାଢ଼ୀ। ଏନ୍ତା ହେ। ପୁରା, ହଁ। ଫଟୋ ଦେଖାବେ, ଶାଢ଼ୀ ନେବେ। ଶାଢ଼ୀ ନେବେ। ଯେ ଅତକା ରେଟ୍ କରେ ଶାଢ଼ୀ ଫ୍ରି ହେ। ଫ୍ରି ହେ? ଫ୍ରି ହେ। क्या बात है! ଦେଖୁନ୍, 7500 ଟଙ୍କାର ଶାଢ଼ୀ 6600 ଟଙ୍କାରେ। ଦେଖୁନ୍। ଦେଖୁନ୍। ଆମର ଏଇ ଡବଲ ସପ୍ତାର। ଓହୋ। ସବୁ କହୁଥିଲେ କି କଲର ଅପସନ ମାନେ ଡିପ୍ କଲର ଆନୁ। ପୁରା ଚଟ୍ କଲା ଲେଖେ ସମ୍ବଲପୁରୀ ଶାଢ଼ୀ। ପୁରା ଚଟ୍ କଲା ଲେଖେ ସମ୍ବଲପୁରୀ ଶାଢ଼ୀ କଲେକ୍ସନ ଦେଖୁନ୍ କେନ୍ତା ହେଇଛେ। ଡାର୍କ କଫିରେ ମେହେନ୍ଦି ଅଛେ। ଡାର୍କ କଲର ନାଇଁ କେଁ? ହଁ। ଦେଖୁନ୍, ୱାଓ, ନାନୀ, ବହେନ, ମା, ମାଉସୀ, ଭାଇ, କଲା ହେଇଥନ୍, ଗୁରା ହେଇଥନ୍ କି ସାଁବଲା ହେଇଥନ୍, ଯିଏ ବି ଇ ଶାଢ଼ୀ ବ୍ୟବହାର କରବେ, ସମସ୍ତଙ୍କୁ ମାନବା। 7500 ଆଜ୍ଞା। 7500। ବାକି 8000 ଉପରେ ନେବେ ପଛେ। ବାକି ମାନେ 8000 ଉପରେ ନେବେ। ଡବଲ ସପ୍ତା ପଛରେ ବି ଦେବେ, ଦେଖ। 7.5, ଏନୁ ଲେଖା ହେଇଛି ବି ଦେଖ। ହଁ, ହଁ, ହଁ। ଦେଖୁନ୍, କେନ୍ତା କଲର ଉପରେ ଡିଜାଇନ ହେଇଛେ, ଆପଣମାନେ ଦେଖି ପାରୁଛନ୍। ଏଥର ଡାର୍କ କଲର ମାଗୁଛନ୍ ସବୁ, ଦେଖ। ଆର୍ ଏଥର ଡାର୍କ କଲର ମାଗୁଛନ୍। ଆରେ ବାବାରେ, ମାନେ ସବୁବେଲେ କିଛି ନା କିଛି ଟ୍ରେଣ୍ଡରେ ଯାଉଛେ ବୋଲ। ହଁ, ଇଟା ସବୁ ଡାର୍କ କଲର ଆଣିଛୁ ପୁରା। ତ ଦେଖୁନ୍, ମାନେ ଡାର୍କ କଲେକ୍ସନ। ଦେଖ, ମେରୁନରେ ବ୍ଲୁ ଧଡ଼ି। ଦେଖୁନ୍, ଡବଲ ସପ୍ତା ରହୁଛେ। ଦେଖୁନ୍, ଅତି କମରେ କେତେ ଟଙ୍କା ପଡ଼ବା ଆଜ୍ଞା, ଅତି କମରେ? 7600 ଆଜ୍ଞା। 7600। ଦେଖୁନ୍, 7600 ଆମକୁ ଲାଗବା। ନେକ୍ସଟ ଦେଖୁନ୍, ଇ କଲେକ୍ସନ କି, ଏ ଦେଖୁନ୍, ପୁରା ଭଲସେ, ଭଲସେ ଦେଖୁନ୍, ନଜର ବିଲକୁଲ ବି ଇଆଡ଼୍ ସିଆଡ଼୍ ନାଇଁ କରବେ। ଡବଲ ସପ୍ତା ଉପରେ କଲେକ୍ସନ ଇଟା ଆପଣମାନେ ଦେଖୁଛନ୍। ଦେଖୁନ୍, ବିହା ଲଗନ ଲାଗି ହଉ କି ମ୍ୟାରେଜ ପାର୍ଟି ଲାଗି ହଉ, ଏକ ନମ୍ବର ଲାଗବା। 7700। 7700 ଟଙ୍କା ପଡ଼ବା। ଦେଖୁନ୍, ମିଲନ ଶାଢ଼ୀ ଶାଗୁଆ ଆଉ ମେରୁନ୍ ଉପରେ ଦେଖୁନ୍, କେତେ ସୁନ୍ଦର କାରିଗରୀ ହେଇଛେ। ଦେଖୁନ୍, ଦେଖୁନ୍ ସାର୍, ଉଭି ଯିବା, ଘାଇକେ ସୋଲ୍ଡ ଆଉଟ୍ ହେବା। ଦେଖୁନ୍। ଡବଲ ସପ୍ତା। ଡବଲ ସପ୍ତା। କେନ୍ସି ରେଟ୍ ବୁଝିବେ, ଆମର ରେଟ୍ ବୁଝିବେ। ହଁ, ହଁ। 7000 ଟଙ୍କା ଖାଲି। 7000। 7000 ଟଙ୍କା। ଇଟା 7000? 7000 ଆଜ୍ଞା। क्या बात है, क्या बात है! 7000 ଟଙ୍କା ରହେବା। ଆଉ ଦେଖମା କେନ୍ କିସମର ଶାଢ଼ୀ ବାହାରିବା। ଏଇଟା ବହୁତ ଅଛି ଆଜ୍ଞା। ଦେଖୁନ୍, ଇ ଶାଢ଼ୀ ଦେଖୁନ୍। ଇ ଶାଢ଼ୀ ଆପଣଙ୍କୁ ଦେଖା ହେଇଥିଲା। ଏଇ ରାମା ଗ୍ରୀନରେ ଦେଖା। ରାମା ଗ୍ରୀନରେ। ଦେଖିଦେବେ ଭିଡିଓରେ ବି। ହଁ। 8400 ଥିଲା। ପ୍ରିଭିୟସ୍ ଭିଡିଓରେ ଦେଖିଛନ୍। ହଁ, 8400 ଥିଲା। ଏଟା କଲର ଅପସନ ଅଲଗା। 8400 ହେତି ବତେଇଛନ୍। ହଁ। ଆର ଇଥର କମାବେ କି କେନ୍ତା? ପୁରା କମେଇ ଦମା ଆଜ୍ଞା। 8400 ନୁ କମାବେ? ପୁରା କମେଇ ଦମା। ଆରେ ଭାଇ, ଟିକେ ୱେଟ୍ କରୁନ୍, ଡିଜାଇନ ପୁରା ଦେଖବେ। ଆଚ୍ଛା, ଡିଜାଇନ ପୁରା ଦେଖଲା ପରେ ଇତାର ଦାମଟା ଜାନମା। ଇଥର କେତେ ଲଗାବେ? ଗଲା ଥର ପ୍ରିଭିୟସ୍ ଭିଡିଓରେ 8400 ଟଙ୍କା ଥିଲା, ଇଥର ଆମର ଲାଗି ରହେବା 8000 ଆଜ୍ଞା। 8000 ଟଙ୍କା। ବାପରେ, 400 ଟଙ୍କା ଇଥି କମି ଗଲା। ଆର୍ ଦେଖୁନ୍। ଇଟା ଦେଖୁନ୍, 8300 ଟଙ୍କା। ଇଟା 8300। ଟଙ୍କା ଅଟକା ଆପଣ ଇଏ। ବାପରେ ଆଜ୍ଞା, ମିଲନରେ। ମିଲନ ସପ୍ତା ଦେଖୁନ୍, ମିଲନ ସପ୍ତା ଦେଖୁନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଇ କାମଟା ଜହ ମାନେ ମେହନତ। ଆପଣ ନିଜେ ଦେଖୁନ୍। ଇ କାମଟା ଜହ ମେହନତ ବାଲା ହେଇଛେ। ହଁ। ଆଚ୍ଛା, ଦେଖୁନ୍, ଟିକେ ଡିଟେଲରେ ଦେଖାମା ଇ ଶାଢ଼ୀକେ। ଦେଖୁନ୍। ମେହେନ୍ଦି କଲର। ମେହେନ୍ଦି କଲର ଉପରେ ଶାଢ଼ୀ। ରାମା ଗ୍ରୀନ ଓନା ହେଇଥିଲା, ମେହେନ୍ଦି କଲର ହେଇଥିଲା। ଦେଖୁନ୍, କେତେ ସୁନ୍ଦର ଲାଗୁଛେ। 8300। 8300 ଟଙ୍କା। ଆଜ୍ଞା, କୋନୋ ବିଦା ନେବାର ସମିଆ ହେଇଯାଇଛେ, ଆଉ ଭିଡିଓ ବି ବହୁତ ଲମ୍ବା ହେଲାନ। ଆଉ ଇ କଲେକ୍ସନ ଦେଖୁନ୍। ତିନଟା ସପ୍ତା ଉପରେ ନାଇଁ? ଦେଖ, ଆଞ୍ଚଲ ବି କେତେ ବଡ ଅଛି ଦେଖ। କେନ୍ସିରେ ଦେଖିଥିବେ 9500, 10,000 କରସନ୍। ଅତି କମରେ? ଅତି କମରେ। ଆମର 9100, ଫେର୍ 9100, ଫେର୍ ବ୍ଲାଉଜ ବି ୱାର୍କ ଅଛି। ଆରେ ବାह! ଆଜ୍ଞା, ମିଲନ ଶାଢ଼ୀରେ ଫେର୍ ବ୍ଲାଉଜ ପିସ୍, ଫେର୍ ବ୍ଲାଉଜ ପିସ୍‌ରେ ଫେର୍ ୱାର୍କ। ସେଟା ବି 9100 ଟଙ୍କା। ଫେର୍ ହେଟା ଫେର୍ 9100। ଆଚ୍ଛା, ଦେଖୁନ୍, ଆଜିର ଭିଡିଓର ଲାଷ୍ଟ କଲେକ୍ସନ ଦେଖୁନ୍। ଆପଣମାନେ ଦେଖିପାରୁଛନ୍, ବହୁତ ସାରା କଲେକ୍ସନ ଅଛି, ଆମେ କଭର କରି ନାଇଁ ପାରଲୁ। ଆପଣମାନେ ଅଧିକ ମାତ୍ରାରେ ଭିଜିଟ କରୁନ୍, ଆଉ ବି ବଢ଼ିଆ ବଢ଼ିଆ କଲେକ୍ସନ ମାନେ ପାଇପାରବେ। ଦେଖୁନ୍, ମିଲନ କାମ ଅଛି, ଦେଖୁନ୍। ମିଲନ କାମ ହେଇଛେ, ଆପଣମାନେ ଦେଖିପାରୁଛନ୍, ରାମା ଗ୍ରୀନରେ ବ୍ଲୁ, ସେଥି ଫିର୍ ମିଲନ କାମ। ଦେଖୁନ୍ କଲେକ୍ସନ। 8500, ଏଥିରେ ବ୍ଲାଉଜ ବି ୱାର୍କ ଅଛି। ଦେଖୁନ୍। ଏ ଦେଖୁନ୍, ମିଲନ ଶାଢ଼ୀରେ ବ୍ଲାଉଜ ପିସ୍, ବ୍ଲାଉଜ ପିସ୍‌ରେ ଫେର୍ ରହୁଛେ ୱାର୍କ। 8000 କେତେ ବୋଇଲେ? 8500। 8500 ଟଙ୍କା। ଶାଢ଼ୀ ତ ଆଜ୍ଞା ବହୁତ ଅଛି, ଭିଡିଓରେ ତ ଦେଖେଇ ନା ପାରୁନ୍ ସବୁ, ବହୁତ ଲଙ୍ଗ ହେଇଯିବା। ହେଲେ ଘରକେ ଭିଜିଟ କରୁନ୍ ବହୁତ ମାତ୍ରାରେ, ଆଉ ଘରକେ ଦେଖି ଚେକ୍ କରିକି ନେଉନ୍ ପୁରା। ଚେକ୍ କରି ନେମା ନାଇଁ? ବାଛି ବାଛି ପୁରା ନେଉନ୍। ବାଛି ବାଛି। ହଁ। ଚଲୋ, ଠିକ୍। ଠିକ୍ ସିନେ ଆଜ୍ଞା, ମୁଇଁ ବାହାରୁଛେ, ମତେ ବିଦା ଦଉନ୍।